ຂະນະນີ້ການລ້ຽງໄກ່ສີຂອງຜົມນະເພື່ອນ ກໍໄດ້ດຳເນີນການມາຫຼາຍ EP ແລ້ວ. ຕອນນີ້ຜົມກໍກຳລັງຈະປັບພູມິທັດສວນຫຼັງບ້ານ ໃຫ້ເໝາະສົມສຳລັບການລ້ຽງສັດລ້ຽງສວຍງາມຂອງຜົມ ນັ້ນກໍຄືໄກ່ຍ້ອມສີ ແລະ ນ້ອງກະຕ່າຍນ້ອຍ. ໃນອະນາຄົດຈະມີສັດລ້ຽງອີກມາກມາຍ ແລະ ອາດຈະເປີດເປັນສວນສັດກໍໄດ້ນະເພື່ອນ ແລະ ໃນອະນາຄົດຜົມອາດຈະເປີດຄາເຟສວນຫຼັງບ້ານກໍໄດ້ນະເພື່ອນ. ກົດຕິດຕາມໄວ້ນະເພື່ອນ, ຝາກເປັນກຳລັງໃຈໃຫ້ຜົມດ້ວຍ ເພາະຜົມກຳລັງຈະປັບພູມິທັດສວນຫຼັງບ້ານໃຫ້ເໝາະສົມສຳລັບການລ້ຽງສັດລ້ຽງ ແລະ ອາດຈະມີສິ່ງປູກສ້າງໃໝ່ໆເກີດຂຶ້ນອີກເຍອະແຍະມາກມາຍເລີຍນະເພື່ອນ. ຝາກຕິດຕາມ ແລະ ຄອຍຮັບຊົມຕອນຕໍ່ໄປໄດ້ເລີຍນະເພື່ອນ. ແຄ່ກິນແລ້ວອອກໄຂ່ ປະກະຕອ.